መድረሰት ፈንየት መሓባር፣ ሜካኒክ፣ ብናእ፣ ተክጢጥ፣ ኤለክትሮኒክስ፣ አሽቃል ሐጺን፣ ድራውሊኮ ወሙሀንድሰት ለአድረሰቶም 140 ጠለበት ዲብ ዮም 28 ዩንዮ እብ ሸሃደት አድሐረት። ተፋሲሉ ምን ሳምያ መሕሙድ። መድረሰት ፈንየት ማይ ሓባር፣ ሜካኒክ፣ ብናእ፣ ተክጢጥ፣ ኤሌክትሮኒክ፣ አሽቃል ሐጺን፣ ድራውሊኮ ወሀንደሰት ለአድረሰዮም 140 ዲብ ዮም 28 ዩንዮ እብ ሸሃደት አድሐረት። ዲበ መናሰበት ዲብ ወዛረት ተዕሊም ሙዲር ዓም ፈረዕ ተዕሊም ቴክኒክ ምህነት አሰይድ ተስፋይ ስዩም ዲብ አስመዐየ ከሊመት፣ ሕኩመት ኤረትርየ አሳስ ዐቦት እቅትሳድ ላታ መቅደረት አዳም ጥውርት እግል ትትበኔ ትከድም ከም ህሌት ሸርሐ። ሙዲር መድረሰት ፈንየት ማይ ሓባር ሙደርስ ወሃብ መሐመድ ዐሊ እብ ጀሀቱ፣ ለአደሐረው እግል መደት ክልኤ ሰነት እብ ፍዕል ወነዘር ለአታለ አምር ከም ከስበው እንደ አሸራ፣ እግል ዐወቶት ፌረሮ ሕርየት እቅትሳድ እብ ምህነቶም ዶሮም እግል ልቀድሞ እንደ አትፋቀደ፣ እትለ ደረጀት ለአብጽሐዮም ሸዕቦም ወሕኩመቶም እብ ቀልብ ናስሕ እግል ልክደሞ ትፋነ። ወኪል ለአደሐረው ሻብ ዶጎል ዐንዶም እብ ጀሀቱ፣ ዐዶም እግል ትጠወር እብ መሰባል ከም ሸቁ እንደ አሸረ፣ እትለ መርሐለት እግል ልብጽሖ ለከድመ እግሎም ሸዐብ ወሕኩመት እብ ስም ለአደሐረው ሐመደ። ዲብ ሰነት 1994 ለትአሰሰት መድረሰት ፈንየት ማይ ሓባር፣ አስክ እለ እብ ሸሃደት ወዲፕሎማ 2127 ደረሰ ከም አድሐረት ወሳይቅ ለሐብር።